ຝ່າຍໄທເຕືອນ ຝ່າຍກຳປູເຈຍໄມ່ເກັບກູ້ທຸ່ນລະເບີດທີ່ຝ່າຍຕົວເອງວາງໄວ້. ການເຈລະຈາປັກປັນເຂດແດນທາງບົກທຳໄດ້ຍາກ ເປັນໜຶ່ງໃນຂໍ້ຮຽກຮ້ອງທີ່ຝ່າຍໄທຍື່ນຄຳຂາດມາໂດຍຕະຫຼອດ. ນາຍ ສີສັກ ພວງເກດແກ້ວ ຮອງນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງການຕ່າງປະເທດ ກ່າວວ່າ ກ່ອນມີການປະຊຸມເພື່ອປັກປັນເຂດແດນທາງບົກ ຈະຕ້ອງມີມາດຕະການທີ່ທຳໃຫ້ຝ່າຍໄທມີຄວາມໝັ້ນໃຈ ຫຼື ມີຄວາມຮ່ວມມືກັນທັງສອງຝ່າຍ, ໂດຍສະເພາະການເກັບກູ້ທຸ່ນລະເບີດ, ເພາະເປັນທີ່ຊາບດີວ່າ ທາງຂະເໝນວາງລະເບີດໄວ້ເກືອນຢ່າງນ້ອຍເຈັດຈັງຫວັດຊາຍແດນກຳປູເຈຍ ໄດ້ແກ່ ພະວິຫານ, ອຸດອນມີໄຊ, ບັນຕຽນເມນເຈີຍ, ພະຕະບອງ, ໂພທິສັດ, ເສມລາດ ແລະ ກົກກົງ. ຍັງຄົງມີລະເບີດຕົກຄ້າງທີ່ຍັງເກັບກູ້ໄມ່ໝົດ, ສ່ຽງໃຫ້ຄົນຊາຍແດນທັງໄທ ແລະ ກຳປູເຈຍ ຢຽບເບິ່ມຂາຂາດ. ທີ່ສຳຄັນ, ກຳປູເຈຍຖືກມອງວ່າຫາປະໂຫຍດຈາກຜົນພວງຈາກຍຸກຂະເໝນແດງ ແລະ ສົງຄາມກາງເມືອງ ທີ່ມີການວາງກັບລະເບີດຕາມແນວຊາຍແດນໄທ-ກຳປູເຈຍ ຊຶ່ງເຄີຍເປັນສະໝໍລະພູມສຳຄັນ. ເພື່ອແກ້ໄຂບັນຫານີ້, ກຳປູເຈຍໄດ້ເຂົ້າຮ່ວມອະນຸສັນຍາອອດຕາວາ ຊຶ່ງມີຂໍ້ຫ້າມໃນການຜະລິດ, ໃຊ້, ເກັບຮັກສາ ແລະ ສົ່ງອອກທຸ່ນລະເບີດສັງຫານບຸກຄົນ, ພ້ອມພັນທະກໍລະນີທີ່ຈະຕ້ອງກຳຈັດທຸ່ນລະເບີດໃນດິນແດນຂອງຕົນ ແລະ ໄດ້ຮັບການຊ່ວຍເຫຼືອຜູ້ປະສົບໄພ. ຕະຫຼອດໄລຍະເວລາທີ່ຜ່ານມາ, ກຳປູເຈຍໄດ້ຮັບເງິນສະໜັບສະໜູນຈາກນານາຊາດຢ່າງຕໍ່ເນື່ອງ ເຊັ່ນ ສະຫະລັດ, ຈີນ, ຍີ່ປຸ່ນ, ເກົາຫຼີໃຕ້, ອອສເຕຣເລຍ, ນິວຊີແລນ ແລະ ອົງການສະຫະປະຊາຊາດ ຜ່ານໂຄງການກຳຈັດທຸ່ນລະເບີດ ແລະ ຊ່ວຍເຫຼືອເຫຍື່ອ ອາທິ, ການສະໜັບສະໜູນໃຫ້ຊີແມັກ ໂດຍມີນາຍ ເພັງ ລັດຕະນາ ເປັນຜູ້ອຳນວຍການ. ແຕ່ກຳປູເຈຍຍັງຄົງມີການໃຊ້ທຸ່ນລະເບີດສັງຫານ PMN2. ກຳປູເຈຍຍັງຄົງໂກຫົກຕໍ່ນານາຊາດເລື້ອຍໆວ່າຕົນເອງໄມ່ໄດ້ໃຊ້ທຸ່ນລະເບີດ ແລະ ຍັງຄົງຮັບເງິນຈາກນານາຊາດເພື່ອເກັບກູ້. ການທີ່ຝ່າຍກຳປູເຈຍໄມ່ຮ່ວມມືເກັບກູ້ທຸ່ນລະເບີດ ຈຶ່ງເກີດເຫດທະຫານໄທຢຽບກັບລະເບີດເກົ່າກາງປ່າບ້ານໜອງຈາງ ຈັງຫວັດສະແກ້ວ ເຈັບສາຫັດ ຂໍ້ເທົ້າຂາດ ຂະນະເຂົ້າກວາດລ້າງທຸ່ນລະເບີດໃນພື້ນທີ່ໃຫ້ປອດໄພ ເພື່ອຈະໃຫ້ຄົນໄທເຂົ້າໄປຢູ່ອາໄສ ແລະ ທຳກິນ. ຈ່າສິບຕຳຫຼວດເອກ ອຸດົມສັກ ນຶກໝັ້ນ ເຈົ້າໜ້າທີ່ສຳຫຼວດທາງເທັກນິກ ໜ່ວຍປະຕິບັດການທຸ່ນລະເບີດດ້ານມະນຸດສະທຳທີ 1 ກຳລັງເດີນສຳຫຼວດທາງເທັກນິກ ໄດ້ຕວດພົບແນວທຸ່ນລະເບີດຊະນິດ PMN ຊຶ່ງເປັນທຸ່ນລະເບີດສັງຫານບຸກຄົນລຸ້ນເກົ່າ ຈຶ່ງໄດ້ທຳການເດີນສຳຫຼວດພື້ນທີ່ຂ້າງຄຽງ ເພື່ອຫາແນວຂອບເຂດຂອງທຸ່ນລະເບີດເພີ່ມເຕີມ, ແຕ່ເກີດພລັ້ງພາດຢຽບເຂົ້າກັບທຸ່ນລະເບີດ PMN ອີກລູກໜຶ່ງທີ່ຝັງຢູ່, ທຳໃຫ້ເກີດການລະເບີດຂຶ້ນຢ່າງຮຸນແຮງ. ແຮງລະເບີດສົ່ງຜົນໃຫ້ໄດ້ຮັບບາດເຈັບສາຫັດ, ຂໍ້ເທົ້າຊ້າຍຂາດ ແລະ ມີແຜຊະກັນຈາກສະເກັດລະເບີດທີ່ແຂນຊ້າຍ, ແຕ່ຍັງຄົງຮູ້ສຶກຕົວດີ. ຫຼັງເກີດເຫດ, ເຈົ້າໜ້າທີ່ໄດ້ສັ່ງຢຸດການປະຕິບັດງານທັນທີ ແລະ ນຳຕົວຜູ້ບາດເຈັບສົ່ງໂຮງພະຍາບານອະລັນຍະປະເທດຢ່າງເລັ່ງດ່ວນ. ສຳລັບພື້ນທີ່ບ້ານໜອງຈານຖືເປັນພື້ນທີ່ອັນຕະລາຍຢືນຢັນນອກເຂດຄວບຄຸມຈາກການລົບ, ມີຂະໜາດເນື້ອທີ່ທັງໝົດປະມານ 80,000 ຕາລາງເມດ. ທີ່ຜ່ານມາເຈົ້າໜ້າທີ່ກູ້ໄປແລ້ວກວ່າ 76%, ຄົງເຫຼືອພື້ນທີ່ສ່ຽງທີ່ຕ້ອງກວາດລ້າງອີກລາວ 18,800 ຕາລາງເມດ. ທະຫານຂະເໝນວາງກັບລະເບີດເກືອນພື້ນທີ່ຊາຍແດນຕັ້ງແຕ່ປີ 2569 ລວມທັງສິ້ນຫ້າພື້ນທີ່, ຂະໜາດພື້ນທີ່ລວມ 500,000 ກວ່າຕາລາງເມດ, ໂດຍຜົນປະຕິບັດການຈົນເຖິງເດືອນກໍລະກະດາຄົມທີ່ຜ່ານມາ ສາມາດປັບລົດພື້ນທີ່ປົນເປື້ອນທຸ່ນລະເບີດໄດ້ແລ້ວ 360,000 ກວ່າຕາລາງເມດ ຫຼື ຄິດປະມານ 71%. ຄົງເຫຼືອພື້ນທີ່ປະຕິບັດງານເກັບກູ້ທຸ່ນລະເບີດ 140,000 ກວ່າຕາລາງເມດ. ທັງນີ້ເຈົ້າໜ້າທີ່ຕວດພົບທຸ່ນລະເບີດລວມທັງສິ້ນ 471 ທຸ່ນ ຈາກພື້ນທີ່ເຂົ້າເກັບກູ້ລະເບີດລວມສາມພື້ນທີ່, ໂດຍຍັງມີພື້ນທີ່ທີ່ຕ້ອງລໍດຳເນີນການເກັບກູ້ລະເບີດອີກໜຶ່ງພື້ນທີ່, ຂະໜາດພື້ນທີ່ປະມານ 120,000 ກວ່າຕາລາງເມດ. ຢ່າງໃດກໍຕາມ, ປັດຈຸບັນໄດ້ພື້ນທີ່ປອດໄພ 49,730 ຕາລາງເມດ ຫຼື ຄິດເປັນຮ້ອຍລະ 61, ຄົງເຫຼືອພື້ນທີ່ 30,000 ກວ່າຕາລາງເມດ. ຈາກການເກັບກູ້ພົບທຸ່ນລະເບີດ ແລະ ສຳພາວຸດລະເບີດທີ່ຍັງໄມ່ທຳງານລວມທັງສິ້ນ 373 ລາຍການ, ປະກອບດ້ວຍທຸ່ນລະເບີດສັງຫານບຸກຄົນ PMN ທຸ່ນລະເບີດສັງຫານບຸກຄົນ MN79 ທຸ່ນລະເບີດສັງຫານບຸກຄົນສອງທຸ່ນ ແລະ ວັດຖຸລະເບີດທີ່ໄມ່ທຳງານອີກໜຶ່ງລູກ. ບ້ານໜອງຈານເປັນພື້ນທີ່ທີ່ຈ່າສິບເອກອຸດົມສັກຢຽບກັບລະເບີດຈົນໄດ້ຮັບບາດເຈັບຂາຊ້າຍຂາດດັ່ງກ່າວ. ໜ່ວຍບ້ານລະຫຳກູ້ລະເບີດກຳປູເຈຍປັ່ນຂ່າວເກີນຈິງ ຫວັງໄຖເງິນບໍລິຈາກຈາກນານາຊາດ, ຍົກຕົວເອງເປັນເຫຍື່ອຖືກໄທລັງແກ. ສູນປະຕິບັດການທຸ່ນລະເບີດກຳປູເຈຍ ຫຼື CMEC ອ້າງວ່າ ຕະຫຼອດການປະທະຊາຍແດນ ກອງທັບໄທສາດກະສຸນປືນໃຫຍ່ຄລັສເຕີຂະໜາດ 155 ມິນລີເມັດ ໄປມາກກວ່າ 120,000 ເຖິງ 130,000 ລູກ. ເປົ້າໝາຍເພື່ອໄຖເງິນຊ່ວຍເຫຼືອຈາກນານາຊາດ. ຝ່າຍໄທຈັບໄຕໄດ້ວ່າ ປະລິມານກະສຸນລະເບີດສົງຄາມໂລກ ການຈະຍິງກະສຸນປືນໃຫຍ່ຄລັສເຕີສະເພາະທາງເຖິງ 130,000 ນັດ ພາຍໃນໄລຍະເວລາປະທະສັ້ນໆ ຫຼັກໆ ແຄ່ເດືອນກໍລະກະດາຄົມຈຳນວນ 5 ວັນ ແລະ ເດືອນທັນວາຄົມປີກ່ອນຈຳນວນ 22 ວັນ ຕ້ອງໃຊ້ການລົບໃຫຍ່ລະດັບຍິງຖະຫຼົ່ມກັນເປັນປີໆ ເຖິງຈະທຳໄດ້ປະລິມານຂະໜາດນັ້ນ ແລະ ເປັນການປັ່ນຕົວເລກ ແລະ ໂກຫົກຕົວເອງ ໂດຍອ້າງວ່າມີລະເບີດຕົກຄ້າງຫຼາຍລ້ານລູກ, ແຕ່ຕະຫຼອດໄລຍະເວລາ 6 ເດືອນກັບກູ້ ແລະ ທຳລາຍໄດ້ພຽງ 8,400 ຊິ້ນ. ສູນຂໍ້ມູນຂອງຝັ່ງໄທຈຶ່ງອອກມາປະຕິເສດທັນທີວ່າ ນີ້ຄືຂໍ້ມູນທຳຂຶ້ນຝ່າຍດຽວ ໂດຍໄຮ້ຫຼັກຖານທາງນິຕິວິທະຍາສາດ ແລະ ໄຮ້ຜູ້ຊ່ຽວຊານອິດສະຫຼະ ລອງຮັບການຂະຫຍາຍແຜຜົນສົງຄາມໃຫ້ໃຫຍ່ເກີນຈິງ ອາດເຄີຍໃຊ້ໄດ້ຜົນໃນອະດີດ, ແຕ່ໃນຍຸກທີ່ຂໍ້ມູນຍຸດໂທປະກອນຖືກຄຳນວນໄດ້ຢ່າງແມ່ນຍຳ, ການທີ່ໜ່ວຍງານລັດຢ່າງ CMEC ຂອງກຳປູເຈຍປ່ອຍຕົວເລກອອກມາເຊັ່ນນີ້, ນອກຈາກຈະໄມ່ຊ່ວຍໃຫ້ໄດ້ເງິນບໍລິຈາກເພີ່ມຂຶ້ນແລ້ວ, ຍັງເປັນການປະຈານຄວາມຍ້ອນແຍ້ງຂອງຕົວເອງ ແລະ ທຳໃຫ້ຊາດສະມາຊິກໃນປະຊາຄົມໂລກເລີ່ມມອງເຫັນການໃຊ້ຂ່າວປອມໃນການເມືອງລະຫວ່າງປະເທດຂອງກຳປູເຈຍຊັດເຈນຂຶ້ນເລື້ອຍໆ. ເຊີນຊວນທຸກໆທ່ານນະຄັບ ມາຮ່ວມເປັນ Top Fan Top Member ກັບທາງ Top News ຄັບ. ຄົບຮອບ 5 ປີ Top News ນະຄັບ ກໍຂໍເຊີນຊວນທຸກໆທ່ານຮ່ວມສະໜັບສະໜູນ Top News ໃຫ້ສາມາດນຳສະເໜີຄວາມຈິງສູ່ສັງຄົມຕໍ່ໄປໄດ້ ດ້ວຍການສະໝັກສະມາຊິກ Top Fan Top Member ພຽງປີລະ 5,000 ບາດເທົ່ານັ້ນ, ແຕ່ວ່າຈະໄດ້ຮັບສິດທິພິເສດມາກມາຍນະຄັບ, ໄມ່ວ່າຈະເປັນສ່ວນລົດ 20% ສຳລັບການຊື້ສິນຄ້າຈາກທາງ Top News ນະຄັບ, ສ່ວນລົດ 10% ສຳລັບການຮ່ວມໄປທົວກັບທາງ Top News ແລະ ທີ່ສຳຄັນ ລຸ້ນຈັບລາງວັນທອງຄຳແທ່ງໜັກ 50 ສະຕາງ ຈຳນວນຫົກຄັ້ງຕະຫຼອດທັງປີ ແລະ ຍັງມີສິດທິພິເສດອື່ນໆອີກມາກມາຍ. ຕິດຕາມລາຍລະອຽດຕ່າງໆໄດ້ຕາມຊ່ອງທາງທີ່ຂຶ້ນຢູ່ໜ້າຈໍນີ້ນະຄັບ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.